အားလုံးပဲမင်္ဂလာပါဒီနေ့ကတော့မတ်ချလာစစ်ကိုရရဲ့သတင်းမီဒီယာတွေမှာဖော်ပြထားတဲ့အကြောင်းအရာတွေထက်ကပထမဆုံးကျွန်တော်ဖော်ပြချင်တဲ့အကြောင်းအရာကတော့ကျွန်တော်တို့တောင်ကုန်းတောင်ကုန်းဆိုတာရခိုင်ပြည်နယ်မှာဖြစ်တဲ့ဆိုတော့တောင်ကုန်းနဲ့အန်းနဲ့ရှိတဲ့လမ်းမှာနေပြီးတော့လမ်းတွေကိုနေပြီးတော့အကောင်လုံးတော့ဘက်ဖို့လိုနဲ့တူးလိုက်တယ်လမ်းတွေဖျက်ဆီးလိုက်တယ်နော်အန်းနဲ့တောင်ကုန်းနဲ့ဆက်သွေးတဲ့လမ်းအပြီးတော့အဲ့ဒါကပါလဲဆိုလို့ရှိရင်တော့တောင်ကုန်းရဲ့အဝင်ဝလမ်းတွေဖြစ်တယ်နော်ဘာဖြစ်လို့လဲဒီလိုဖျက်ဆီးရလဲဆိုလို့ရှိရင်တော့ကျွန်တော်တို့ဒီ AA ကနေပြီးတော့တောင်ကုတ်ကိုတိုက်မယ်ဆိုတဲ့တည်င်းကိုကြားတဲ့အခါကျတော့အဲ့ဒီ line တွေကိုဖျက်ဆီးလိုက်တာအဲ့ဒါကဘယ်သူတွေဖျက်ဆီးလဲဆိုလို့ရှိရင်ကျွန်တော်တို့သိတဲ့အတိုင်းပဲခိုင်စစ်ကိုနော်ကောင်းကောင်းလေးပြင်ဆင်ထားတဲ့ဒီစက္ကဆာတွေဖြစ်တယ်နော်အဲ့ဒီပြတော့6တရားနဲ့ဒီ line တွေကိုအကုန်လုံးဖျက်ဆီးလိုက်တဲ့စက္ကဆာကနော်ကားတွေသွားလို့မရအောင်လူတွေနဲ့လာလို့မရအောင်ဒီမျိုးပုံစံမျိုးနဲ့သူတို့ဖျက်ဆီးလာတာဖြစ်တယ်နောက်တစ်ခုကပါလဲဆိုလို့ရှိရင်ရန်ကုန်မှာရန်ကုန်မှာဒီရခိုင်ပြည်နယ်ရဲ့ဒီမှတ်ပုံတန်းနံပါတ်မှာဆိုလို့ရှိရင်အရှိဆုံးမှာ71နော် 71 မြင်းဆောင်ရခိုင်လူမျိုးတွေရခိုင်ပြည်နယ်ကလာတဲ့လူတွေအဲ့ဒါမှတ်ပုံတန်းအားလုံးဟာဆိုလို့ရှိရင်တော့ဘယ်လူမျိုးပဲဖြစ်ဖြစ်ရခိုင်ပြည်မှာနေတဲ့လူတွေအားလုံးဟာဆိုလို့ရှိရင် 71 မြင်းဆောင်ပဲဖြစ်တယ်ဆိုတော့အဲ့ဒီလူတွေကဆိုလို့ရှိရင်ရခိုင်ပြည်ကိုသွားဖို့ပြောနေအခုရန်ကုန်မှာတောင်မှခီးသွားလာပဲလုံးဝကိုပိတ်လိုက်တယ်ဆိုတဲ့တင်းပဲဖြစ်တယ်ဆိုတော့ 71 မြင်းဆောင်ကိုအကုန်လုံးပိတ်လိုက်တယ်ဆိုတဲ့တင်းနောက်တစ်ခုကပါလဲဆိုလို့ရှိရင်မန္တလေးရတနာပုံခမ်းမဆိုလို့ရှိရင်ကြီးကြီးပေါက်ကွင်းမှုဖြစ်တယ်။အဲ့ဒါကเนาะမန္တလေးမှာဒီ98လမ်းနဲ့38လမ်းကြားမှာရှိတဲ့အဲ့ဒီမန္တလေးရတနာပုံခမ်းမအဲ့ဒီခမ်းမကိုနေပြီးတော့ဒီလက်နက်ကြီးနဲ့ထုလိုက်တာထုလိုက်တဲ့အခါကျတော့အဲ့ဒီဟာတော်တော်ပေါက်ကွင်းသွားတယ်ဆိုလဲတည်မဖြစ်တယ်။နောက်တစ်ခုကပါလဲဆိုလို့ရှိရင်တော့ရန်ကုန်တောင်တွင်းကြီးမကွေးအဲ့ဒီမှာဆိုလို့ရှိရင်စစ်မှုထမ်းဥပဒေနဲ့ပတ်သက်ပြီးတော့ထိထိရောက်သူတို့လုံးဆောင်မယ်ဆိုတဲ့ဟာကိုဒီပကဖတ်တွေကနေမလို့ရန်ကုန်မှာဆိုလို့ရှိရင်ရန်ကုန်ပကခတော့တောင်တွင်းကြီးတောင်တွင်းကြီးဆိုတော့မကွေးတိုင်းပေါ့မကွေးတိုင်းတောင်တွင်းကြီးမှာဆိုလို့ရှိရင်လည်းเนาะတောင်တွင်းကြီးပကဖတ်တွေကနေပြီးတော့သူတို့ကချင်ကြတယ်ဒီစစ်မှုထမ်းဥပဒေကိုလိုက်လံပြီးတော့ဟောပြောတယ်စည်းရုံးတယ်အဲ့ဒီမှာပုံမှန်ပတ်သက်တဲ့လူတွေအားလုံးကိုထိထိရောက်ရောက်အရေးယူမယ်ဆိုတဲ့ဟာကိုကျွန်တော်တို့တွေ့ရတယ်နောက်တစ်ခုကဒနေ့တိုင်းเนาะဒနေ့တိုင်းမှာဆိုလို့ရှိရင်လည်းဘလော့ PDF ကနေပြီးတော့ထုတ်ပြန်တာကိုကျွန်တော်တို့တွေ့ရတယ်အလားတူပဲဒီဘောနော်ကြောင်မင်းနောင်ချိုမိုးကုတ်မိုးမိတ်အဲ့ဒီမှာလဲ TNL ကနေပြီးတော့လုံးဝဒီစစ်မှုထမ်းဥပဒေနဲ့ပတ်ဝန်းပတ်သက်တဲ့လူတွေအားလုံးကိုထိရောက်စွာအရေးယူမယ်ဆိုပြီးတော့ TNL ကလည်းပြောတယ်ဆိုတော့နေရာပေါင်းစုံပါပဲနော်အဲ့ဒီဟုတ်မုံဖက်မှလည်းဒီလိုပဲနော်တကယ်ကြီးကြီးမားမားတက်ရောက်မှုတွေဖြစ်လာတယ်နော်ဆိုတော့အဲ့ဒီမှာတကယ်လည်းလုပ်နေတယ်ဆိုတော့ဒီနေ့တည့်ရက်တည့်ရက်မှာဆိုလို့ရှိရင်ဒီအုတ်ကြီးတွေတည်လာနဲတာမဟုတ်ဘူးเนาะနဲတာမဟုတ်ဘူးကျွန်တော်တို့အဲ့ဒါလည်းတင်ပေးမယ်ကျွန်တော်ရဲ့ channel မှာအဲ့ဒါကလူမြဲကျော်ကသူတင်ဆက်ပေးတဲ့နာမည်နဲ့အတီးကြနေရာနဲ့အတီးကြပြီးလို့ရှိရင်တော့ဒီ channel တဲ့မှာကျွန်တော်တို့ဘာတွေတင်ထားပေးလို့ဆိုလို့ရှိရင်အခု KNU ကတင်ပိုက်ထားတဲ့နေရာတွေမှာဆိုလို့ရှိရင်တိုက်ပွဲတွေကြီးကြီးဖြစ်နေတယ်အဲ့ဒီတမဟာ6လင်းမြေမှာဆိုတော့အဲ့ဒီမှာ KNU ရဲ့တမဟာ6လင်းမြေ KNLA နဲ့နေပြီးတော့တိုက်ပွဲတွေအပြင်းထန်ဖြစ်တယ်ဖြစ်တဲ့အခါကျတော့အဲ့ဒီမှာထိုင်းဖက်မှာထွက်ပြေးတယ်အဲ့ဒီထိုင်းဖက်မှာထွက်ပြေးတဲ့လူကဘယ်နှစ်ယောက်လဲဆိုတော့60နဲ့8ယောက်เนาะလက်နက်နဲ့ထွက်ပြေးတယ်ထွက်ပြေးတဲ့အခါကျတော့ဟိုဖက်မှာเนาะထိုင်းမှာရောက်တော့ထိုင်းကအဲ့ဒီစစ်သားတွေကနေပြီးတော့သူတို့ကိုပညာပြတာเนาะပုံမမာလို့သူတို့ကိုဖြတ်ကန်လိုက်တာတို့ပျောက်ပျောက်ဝုတ်ခိုင်းတာတို့အဲ့ဒီလက်ကလေးတွေကိုခေါင်းပေါ်တင်ပြီးတော့နေခိုင်းတာတို့เนาะအဲ့ဒီလက်နက်တွေကိုအကုန်လုံးသိမ်းလိုက်တယ်ဆိုတော့ထိုင်းမှာရှိတဲ့เนาะထိုင်းအစိုးရဒီစစ်သားတွေကနေပြီးတော့မြန်မာပြည်မှာရှိတဲ့မအလာရဲ့စစ်သားတွေကိုပုံစံပြလိုက်တာเนาะပုံစံပြလိုက်တာအဲ့ဒီမှာเนาะအဲ့ဒီဗီဒီယိုဖိုင်เนาะအဲ့ဒီဗီဒီယိုဖိုင်လည်းကျွန်တော်ရဲ့ channel တင်မှာကျွန်တော်တင်ထားပေးမယ်ဆိုတော့နောက်တစ်ခုကပါလဲဆိုလို့ရှိရင်တော့မအလာရဲ့ဒီ lobby တွေကျော်စိုးဦးကျော်စိုးဦးတို့ရွာမှာတောင်မှเนาะဒီစစ်မှုထမ်းဥပဒေနဲ့လူတွေကဆိုလို့ချင်းအုတ်ကျူတွေကဘယ်လိုလှုပ်ရှားလဲဆိုတဲ့ဟာကိုကျော်စိုးဦးကိုတိုင်နောက်သူပြောထားတဲ့ဗီဒီယိုဖိုင်နဲ့ကျွန်တော်ဒီ channel တွေမှာတင်ထားပေးတယ်ဆိုတော့အဲ့ဒီကျော်စိုးဦးပြောတဲ့အရာဆိုလို့ရှိရင်တော့အဲ့ဒီသူတို့ရွာမှာဆိုလို့ရှိရင်နင်အုတ်ကြီးတွေဆိုရင်တော့မင်းနိုင်လို့ရှိရင်အုတ်ကြီးတွေသားသမီးတွေမထီးဘူးလေနော်ဆိုတော့တကယ်တကယ်ထီးတဲ့လူတွေကအဲ့လိုမျိုးဒီဆင်းရဲသားပြည်သူလူထုတွေပဲထိတယ်နော်အုတ်ကျူတွေရဲ့သားသမီးတွေလုံးဝမထီးဘူးသူကဥပမာတောင်ပြောလိုက်တဲ့အရင်တော့ဆင်ခတ်တော့လည်းအဲ့လိုပဲအဲ့ဒီအုတ်ကျူတွေဆိုလို့ရှိရင်အကောင်းလုံးပေါက်တယ်အုတ်ကျူတွေဆိုလို့ရှိရင်အကောင်းဆုံးနံပါတ်တွေပေါက်ကြပြီးတော့ဒီဆင်းရဲသားပြည်သူလူထုတွေဆိုလို့ရှိရင်တော့အဲ့ဒီသူတို့မလိုတဲ့နံပါတ်တွေပဲပေါက်တယ်အရင်တော့ဆင်ခတ်ကိုနိုင်တာရောအရင်တော့ဆိုတော့အဲ့လိုမျိုးပုံစံအခုလည်းအဲ့ဒါကိုနှိုင်းပြီးတော့အခုလည်းဒီလိုပဲစစ်မှုထမ်းဥပဒေမှာဆိုလို့ရှိရင်တော့ဒီမိန်နှိုင်းတာတို့ဘာလို့ဆိုတော့အုတ်ကြီးတို့သားသမီးတွေဆိုတော့ဘယ်သူမှမထီးဘူးဆိုတော့အစည်းအဝေးသွားပ
พูดเลยมันรู้เด็ดน้องตุ๊กตาอินเพียวละสำหรับอดีตวิดีโอไฟล์เลยจะน่าติดตามไปเลยน้องตุ๊กตาดีจะอุศูเปียน้องเดียวสิเดน้องตุ๊กตาเมียเราจะน้องไม่ได้เลยสำหรับตุ๊กเล่เนาะเพคความไม่เนียมิชิโอเด็ดเนาะเพคความไม่เนียมิชิเด็ดจะเพคก็ชาปีบาสุดมาอัลลาโกเนาะอันนี้มาจีจีต้องสุดละน้องต้องสุดละเนาะงูเต็มปาปาเนี่ยงูเต็มปาปาเนี่ยตุ๊กตาเลยดีคุณน้องก็บอกว่ามาในดอกตุ๊กตาเลยเนาะเพคความไม่เนียมิตุ๊กความไม่เลยเด็ดเนาะเอ็มเบียนลาก็ไปขวามาได้ตรงหัวเอเอเย่เนาะบูชุดท้องเมียในไปขวามาได้เคเอ็นดูเย่เนาะลูเดียเคเอ็นดูเย่เสกองสองลูไปขวามาได้ตรงหัวประตูก็ขวามาเลยเด้อพี่กูชาปีบาสุดเลยฮะเนาะอดีตแฮปปี้เดียวไฟเนชีเด้อเนาะสำหรับอดีตฮันเนจโน่จโน่ยาชนะเต็มอัดอินทับไปเลยสำหรับน้องทุกคนก็บาลีสโลชินเนาะเนาะดีเอลดีไทม์พยาบงมาสโลชินไม่ป่าวเลยลุงอีเดียวเนาะอดีตลุงอีฮันสโลชินแต่เสกชินเนี่ยดาวมาเปลี่ยนเดียวเนาะเสกคนเนี่ยเป็นชีเดียสรุปดาวเป็นแม่จอมแต่เราจอมแต่เป็นไหนตัวดีเยลงงานของตุลาเลยเนาะจอมแต่ดันในชีวิตสรุปดีสักสักกาเนาะอุบดีกาอุบดีไปเนาะไอ้ดีมาสาวเทปามิชีเลยเนาะลูกดันลูกดันจะมีโอไปแล้วตุลาเย่แต่แม่เช็คกับบาลีสรุปเช่แต่แม่เปลี่ยนลูกมาคอยอาบุเสชินเนกันในบิดาต้องเส้นงานเนี่ยที่ไปชีเลยเส้นมุขทางบอกแต่ตุลาแต่แม่ทาระดาวเป็นแม่ไอ้ดิลุงเอกแต่สักคนในเมื่อชีวิตเลยเนาะไอ้ดิฮาโกเนบิโดไม่เป่าเลยไม่เป่าได้ขจาระตุสิที่ใครบิโดเนาะไอ้ดิโปเตเซก็เต่าเลยเต่าได้ขจาระตุไอ้ดิเซย์มาเป็นสองตัวเลยสำหรับลุงอีโดยาสโลชีเนาะสิเล่แมนบาเนาะสิเล่แมนบาลุงโยสิโกบลูพิมเลยตะกี้สไตรจ์ด้วยจีจีพิลาได้ขจาระชีตุลุสิโกมาทิ้งในเวเนเนาะลุงโยกูบัวกูส่งสิ่งเนี่ยพี่เปียด้วยดีเนดีเซมุทันอุบลีมาสโลชีสามตัวชาลาบีสำหรับดีตะจันโนมาสโลชีเนาะเนาะตัวดอกก็ชาลาบุชีเดอุจิโดเลตัวดอกเทนิบิโอคุเนาะตัวดอกเทนิบิสำหรับกูยังโนมาสโลชีเนาะดีตะจันมันดากุจิจิสาวบุตรสักสักอ่ะพันธีเนี่ยเนาะจันซีเนี่ยเนี่ยสุดเลยฮะเลยจันโนรู้ตัวเลยตัวดอกก็ดีลุนิโอมาเวมาเรื่อยสำหรับโอ้มาดีมิโอเลกองมาสุดเลยขจาระลงชงเย่ด้วยไอ้ดีที่มวยในเดียวมวยในเดียวขจาระเนาะไอ้ดีมาเราตัวดอกลูกพ่อเราชิมาเวดาเวแม่มิวเทมาสุดเลยแม่ตะเกียงลงชงเนี่ยเนียร์ด้วยเราไม่เข้าบุเฉยไม่ยุ่ยเราบุ้งด้วยท่าเป่าดาวไปเราท่าเป่าดาวไปสุดเลยขาดจ้าดอกตัวตัวอะไรดีโจ้ด้วยชั้นนี่ไปโจ้ชั้นนี่ไปอันนี้เปียดอกโจ้มันลงนัวอุ้งเนาะดีเป็นเนียร์มาสุดตัวยังเสียไม่เปลี่ยนเลยพี่กงเลยพี่กงได้ขาดจ้าดอกดีตะแจงเว้ยมาเลยเนาะที่ไข่ด้วยเปียสีม่วงเด็ดตัวชี้ในมันลำดีอุ้งเนาะงั้นตะเกียงตะเกียงดีเพื่อก็ลงมาสโลชีเนาะดีพี่ตุลุทุเด็กก็ตุลุลูสักสักเลยไม่เงี้ยบุสโลชีเนาะเดี๋ยวก็ชิมยอดลูกยาวไปเลยที่มามีพี่พี่จ้าเลยมีอายุสิเลยเนาะพี่จ้าเลยมีอายุสิเลยสุดท้ายขาดจ้าเลยมีเรื่องลูกยาวเลยทำไมไม่ดีพี่ลูกเด็กก็พี่ตุลุทุก็เงี้ยเด็กด้วยจ้ามีเลยดีลูกเว้ยมีอะดีสักสักตัวตรงเนี่ยสรุปมีเลยดีลูกพี่ตุลุทุจะยันลงป่าเลยหากูมีเนี่ยตุลุลูกตุลุลูกเจตุลุเนี่ยเสียตรงชิมามาหูเสร็จแต่มาคนลงมีคนเนี่ยพี่ตัวพี่กูพี่อะไรก็แล้วนักการจะทำมันลูกเนาะอดีมีเนี่ยพี่เดี๋ยวหาลูกได้ลงลูกยาไหนเดี๋ยวลูกไปพี่เดี๋ยวอดีหากันเนาะแต่เกิดเสียเป็นอย่างต้องจงจินจะอะไรมันลูกเนาะเพื่อมาตัวจะมันลูกอดีมีเนี่ยลูกเดี๋ยวลูกอ่ะต้องโดนลูกเดี๋ยวลูกไปดาวเป็นแม่นะอะไรก็นักการจะยูบดีด้วยเนี่ยลูกคนเยอะๆสนุกด้วยเนี่ยมาการีเดี๋ยวจังเนาะมาคนมาการีเดี๋ยวจังดีพี่ลูกเดี๋ยวก็ชงเนี่ยตัวเราลงว่ามาชงบุเนาะเราไม่รู้มิชูดาดูบาดูเราดาวจนเราตัวใหญ่เลยแต่ก็สักสักอย่างเราดูผิดเลยสรุปคู่กับพี่ผมมาสรุปเสียเอ็ดลุงเอกก็โก้ส่งสีเนี่ยสุดเลยแต่ดีนี่ก็จนเราตัวใหญ่มาผิดเลยนั่นคู่กับอะไรสรุปเสียเอ็ดอะไรสักสักอย่างดีสมมุติมาทำมันเนี่ยอุบัติจังพี่ละเดียวจะเสร็จไปผิดเลยแต่ผมก็ได้ออนไลน์มาสรุปเสียไม่เป่าลูกตะเกียงทั้งพี่เมื่อสรุปเสียเนี่ยนะตัวเองมีตาจูเองนะวะเยี่ยมเมื่อสรุปดอกดีสักสักชิ้นชาวเลยตัวเองไม่ผิดเลยสำหรับนักคู่อาบาลสรุปเสียดอกองซันสุจีเนี่ยเองดอกองซันสุจีเนี่ยเองก็เลี้ยงติงโพนะเลี้ยงติงโพตัวโลกนี่แหละบางทีสำหรับดีตัวเองกูเนี่ยดีพัฒนาดีเองก็รู้จักเลยรู้จักเด็กขาดจ้าดอกปัทมาใบดอกดีอันดีเล็กเท่ามาเนาะองซันสุจีโดนเล็กเท่ามาตัวโลกในเนี่ยเด็กขาดจ้าดอกอันดาก็โลโลมียาวเนาะตัวเราอุชงเนี่ยขาดจ้าดอกตัวเราเย่อุชงมูเอามาสุดเลยขาดจ้าดอกท่านนั้นเสียอารมณ์ว่าตัวเราโก้เลี้ยงใจอะไรตัวเราโก้
เชียงยาเนี่ยไปมาพี่เด็กขาจะเราตุลุลลมยาวสโลคู่กันเราสักสักอันนั้นที่ไม่ได้เราไปมาสโลชีอันนั้นลูกชนะเนี่ยโตไปเนาะอดีมาตุลุไม่นายก็เลยนายก็ได้ขาจะเราอันนั้นก็เดียวตัวเนาะลีลันเต็มหัวด้วยอันนั้นมีพี่เนี่ยพี่เนี่ยได้ขาจะเราเนาะอดีลีลันเต็มเนี่ยเนี่ยมาตะเก้เนาะดีดีก็เฉะเฉะพี่เด็กบ้านสีเป็นยงเนาะทวีโอยงบนนี้พี่ดอกดีพอคุยไรนะพอคุยไรเด็กขาจะเราอดีมาเยี่ยนเนี่ยเอาเตะเลยอดีมาแต่งยาได้รู้เลยยากีชีเดสโรเอาไว้ที่ไหนอันนี้มาพอคุยไรเดสโรอันนี้เองก็เนี่ยวิดอดอสสุเจเองก็แต่ก็ตัวยิ่งตานชามะงาเซนเลยชีเดนะนอกจากว่าบาลีสโรชีนอตันไนมาสโรชีนตันไนมาสโรชีนอตันเชงานเนี่ยวิดอคาลายะนี่กูคนเนี่ยนอเนกูคนเนี่ยคนเนี่ยวิดออันนี้สังเกตไอ้ยี่เนี่ยผู้บ่งพูดเรื่องงานเนี่ยวิดอติ้งไปเลยเดสโรเคไอเอติ้งเนสคันติ้งเนสโรน้องปอลุเปซาดีโลเต้เพื่อดูไลฟ์เรายังสมเต็งประตูดีกว่าแต่เก๊ะเฉะเฉะเฉะเนี่ยดีเพี้ยต้องรู้ยาเดนเนียมอยู่เดี๋ยวมาไอ้ดีเนียดีกว่านี่พี่โรปัทมาส่งเต็งเลยเต็งท่าชีเดสุดเลยขัดจ้าโรน้องเคียงยาเต็งเดสคันเนอร์หูเต็มยากะเยจีเดสคันเนอร์สุดเลยเยจีเดสคันเนอร์ยาบิสุดเลยเยมจีเดสคันเนอร์สคันเต็งเดียร์อะไรตัวหัดตัวเว่เฟ่เบียบีโรสายเยซาร์เรงับเบียบีโรอันนี้มาเพี้ยเลยเพี้ยเพี้ยไรเราเพื่อไล่เด็กขาดจะเราอารมณ์โยตุลุ่มันเนี่ยเราเป็นช่องวิดอลไลฟ์ช่องลูกเราเซมิปีเราเนาะที่เกิดกรณีเพื่อมาจีนเราดีไอ้ดีวิดีโอชี้เด็กขามาก้าวมาแต่ดาดออกมาตุลุ่มก็เล็ดแต่เราไม่ยันในเด็กซิงก์ก็จีนเราด้วยอะไรสำหรับไอ้ที่กระชิงด้วยในวิดอลกูแต่ไหนมาชี้เด็กอะไรอ่ะเนี่ยกูคงเยอะเนาะนั่งก็ช่วยมอสข้างวันในวิดอลก็เองพูดกันในวิดอลไปไล่เด็กสุดเด็กเราแต่เดมไปพี่เด็กอะไรแต่เดมิเดียเนี่ยมาพบกันจาเลยนอกจากว่าบาลีสโลชีมกุยตายน้องเยซูจูมิโอเนี่ยมาสโลชีนันซีเดียนด้วยนันซีเดียนคนในบิดอเยซูจูเย่น้องปีตุอุชูเย่พูดกันในบิดอทุบเปลี่ยนไรเดไอ้ดินันซีเดียนก็ซาบิดอซาเต็งเยยูบีสุดเลยครับโอ้จนเราทุบเปลี่ยนเนี่ยบาลีโลซาเต็งเยยูเลสโลชีนอ่ะคุณก็สมมุติมาทำในยาอุบิเดียเนี่ยเป็นแต่เนาะแต่ยังหุ่นด้วยไอ้ดิมาของเป็นแต่มูชิเดลูด้วยเนาะไอ้ดินันซีเดียนด้วยนันซีเดียนด้วยคนในบิดอเนาะไล่ลันพันซีเนี่ยแหละเนาะซะပြီးတော့ဒီလူတွေကိုအေးယူဖို့စတင်နေပြီအဲ့ဒါကြောင့်အလင်းဝင်ပါဆိုတဲ့ဟာကိုเนาะရေစချူရဲ့ပြည်သူအုပ်ချုပ်ရဲ့အဖွဲ့ကထုတ်ပြန်တာဖြစ်တယ်အဲ့ဒါတကောနောက်တစ်ခုကပါလဲဆိုလို့ရှိရင်အေယာမဒီတိုင်းငောပုတော်မျိုးနေเนาะမကြီးပင်သုံးခွကြီးရောအုပ်စုမှာဆိုလို့ရှိရင်ဒီမင်းနိုင်ဖို့လုပ်တယ်เนาะမင်းနိုင်ဖို့လုပ်တယ်အဲ့ဒီမှာစေမှုမထမ်းနေရဥပဒေနဲ့မင်းနိုင်ဖို့လုပ်တယ်လုပ်တဲ့အခါကျတော့เนาะဒီအုပ်ချုပ်ရဲ့မှုတွေရဲ့ဒါသမီးတွေကမပါဘူးဒီမှာမပါတဲ့အခါကျတော့ခြေရောအလူတွေကလည်းမခံနိုင်ဘူးမခံနိုင်တဲ့အခါကျတော့ဘာဖြစ်လို့ဒီခြေရောမှာရှိတဲ့ဒီအုပ်ချုပ်ရေးမှုတွေရဲ့သားတွေကဘာဖြစ်လို့မပါတာလဲအဲ့လိုမျိုးအတိုက်ခံဖြစ်တဲ့အခါကျတော့ဒီအဲ့ဒီ main night မဲ့အစီအစဉ်ဟာဆိုလို့ချင်းပြတ်သွားတယ်ဆိုတော့တည်င်းပဲဖြစ်တယ်ဆိုတော့အတားကဒီအုပ်ကြီးတွေရဲ့သားသမီးတွေကလွတ်နေတဲ့အရာရှိတွေရဲ့သားသမီးတွေကအဲ့ဒီ main scene ထဲမှာမပါဘူးเนาะနောက်ပြီးတော့ကျော်စိုးဦးပြောတဲ့အထက်မှာပါလို့ဆိုလို့ရှိရင်တော့အိမ်မှာဆိုလို့ရှိရင်เนาะသားတယောက်ရှိလို့ရှိရင်တောင်းပေးရမယ်၃ယောက်ဆိုလို့ရှိရင်၃000နဲ့နှစ်တတိပေးဆောင်ရမယ်လေเนาะအဲ့လောက်ထိလှူစားကြတယ်เนาะဒီစေမုခတ်ဥပဒေကเนาะအကျိုးတည်ရောက်မှုကဘယ်လိုဖြစ်လာလဲဆိုလို့ရှိရင်เนาะဒီအုတ်ချုံရေးမှုတွေရဲ့เนาะစီးပွားရေးဂွင်ဖြစ်ပါတယ်စီးပွားဂွင်ဖြစ်တယ်ဘာဖြစ်လို့ဆိုတော့ဒီအုတ်ချုံရေးမှုတွေကနေပြီးတော့ငွေကိုတောင်းစားဖို့အတွက်เนาะဂွင်ကိုဖန်တီးလိုက်လို့ဖြစ်တယ်ဆိုတော့မြန်မာနိုင်ငံမှာကအဲ့လိုပဲเนาะတခုခုလှုပ်လိုက်ပြီဆိုတော့ဂွင်ပဲလိုက်ချလို့တာเนาะဒီရိုးရိုးသားသားလို့ပို့သူလို့ပတော့မစင်စားဘူးเนาะအဲ့ဒီဘလို့လောက်လိုက်ရဲ့ဂွင်ပေါ့မလဲဆိုတော့ဟာပဲသူတို့ကဖြဲရှာတော့တာပဲเนาะအဲ့လိုမျိုးပုံစံမျိုးဖြစ်နေတယ်ဆိုတော့အခုအုတ်ချွေးမှုတွေသားသမီးတွေကမင်းနိုင်တဲ့ထဲမှာမပါဘူးစေမှုထပ်ဥပဒေထဲမှာဒီစင်းမပါဘူးအဲ့လိုအဲ့လိုမျိုးဖြစ်နေတယ်ဆိုတော့အခုဒီနေ့เนาะမတ်လ19ရက်နေ့မှာတတိမီဒီယာတွေမှာဖော်ပြထားတဲ့အကြောင်းအရာတွေကဒီလောက်ပဲဆိုတော့နောက်နေ့မှာပြန်ဆုံကြရအောင်